ଦେଖ, ମୁଇଁ ତୁମର ମଉସା ପୁଅ ଆଇଛେଁ ଗୋ। କିଏ ଗୁଟେ ଆଇଛେ ମାଉସୀ ବୋଲାଉଛେ ଗୋ? ମଉସା ପୁଅ ଏ। କେନ୍ ମଉସା ପୁଅ? କେନ୍ ମଉସା ପୁଅ? ହଏ, ହଏ। ଏ ଗୋପପୁର ଆସିଛେଁ ମୁଇଁ, ଗୋପପୁର। ଗୋପପୁର କାହାର ଘର ଗୋ ତମେ? ବୁଆ, ମତେ ପଚରୁଛନ୍ କାହାର ଘର? ତମେ ଗୋପପୁରେ କାହାକେ ଚିହ୍ନିଛ ଭାଲ୍? ଏ ମା, କେତେ ଜଣକୁ ଚିହ୍ନିଛେଁ ଗୋ ପିଲା। ନା ଟିକେ ଧର ତ, କାହାକେ ଚିହ୍ନିଛ ଯେ? ଯଶୋଦାକେ ଚିହ୍ନିଛେଁ ଗୋ ମା। କାହାକେ? ଯଶୋଦାକେ। କାଁ ବୋଲସ ଯେ? ମୋର୍ ନାନୀ ଗୋ। ଏ ବୁଆ। ଏଟା ପରେ ତାକର ନାନୀ। ତମେ ଯାହାକେ ନାନୀ ନାଇଁ ବୋଲସ, ହେ, ହେ। ତାକର ପିଲା ମୁଇଁ ଗୋ। ତାକର ପିଲା? ସେଟା ମୋର୍ ମା। ତୁମେ? ଆର୍ ତମେ ମୋର୍ ମାସି। ହେନ୍ତା କାଁ? ମାସି। ଏ ବା, ଆଇଛେ ପିଲା। ହଁ। କେନ୍ତା ଗୋ, ଭଲ ଅଛେ ସବେ? ଭଲ ଅଛେ। ଏ ବା। ଓ। ଏ ତୋର୍ ମା କେନ୍ତା ଅଛେ ଗୋ? ମୋର୍ ମା ବି ଭଲ୍ ଅଛନ୍। ଆର୍ ତୋର୍ ବା? ମୋର୍ ବାପା ବି ଏକ ନମ୍ବର ଅଛନ୍। ଏ ପିଲା। ଓ। ତୋର୍ ବା ଏବେ କାଁ ପାରୁଥିବା, ଗୁନ୍ଦରେଇ ହେଉଥିବା। କେନ୍ତା? ଆଘ ତ ନାଇଁ ପାରୁଥିଲା ଗୋ ପିଲା। ଏବେ ନାଇଁ ପାରବାର ବୋଲୁଛ? ହଏ, ହଏ। ରାତିର୍ 4 ବଜାରୁ ଉଠସନ୍ ମୋର୍ ବାପା। ହେଟା ନାଇଁ କହ ମତେ। ଆର୍ ଆମର୍ ଇ ବେଲପଡ଼ାର ସେ ମଝା ଟୁଲି ଦେଖିଛ? ହଏ, ହଏ। ହେଟା 4 ବଜାରୁ ଉଠେଇ ଯିବାର, ଇଆଡ଼େ ବେଲ୍ ଉଇଲା ବେଲକେ ନି ଥିସିନ, କାଦ କରିକି ରଖି ଦେଇଥିସନ୍। ନାଇଁ କୁହ। ଏବେ ବି ତିନ୍ ଚୋଟ୍, ଚାର୍ ଚୋଟ୍ କରି ପାରୁଛନ୍। ଆଘ ପାରୁଥିଲେ ଗୋ, ଏବେ ନାଇଁ ପାରବାର। କିଏ କହେଲା? ଭୂତିଆର ଗଲା ବେଲକେ ନାଇଁ ଥିସିନ। ମାଉସୀ କହିଲେ। ହଁ। ପାରୁଛନ୍ ତାହେଲେ, ମୋର୍ ବାପା ସବୁ କରି ପାରୁଛନ୍। ହଏ, ହଏ। ହଁ। ଏ ବା, କାହିଁ ସେ ଆଇଲୁ ଗୋ? ହେନି? ହଏ, ହଏ। କାଣା କହେମି ଗୋ ମାସି? କାହାର ଗୋ? କାଲି ହେ ଲଳିତା, ବିଶାଖା, ଇନ୍ଦ୍ରେଖା, ଚିତ୍ରରେଖା, ତାର୍ ଘର୍ ମାନକୁ ଟିକେ ଗନି। ହଏ, ହଏ। ଆର୍ ସେ ଦହି ଦୁହି ଟିକେ ଖାଇଦେନି ଯେ ମୋର୍ ମା କେତେ କେତେ ପିଟଲା ଗୋ, ମୁଇଁ ହେଥିଲାଗି ପଲେଇ ଆଇଛେ ମୋର୍ ମାମୁଁ ଘରକେ। ଏ ବା, ଚୁରେଇ ଖାଇଛୁ ଆର୍ କେନ୍ତା ହେବା? ହେଥିଲାଗି ପଲେଇ ଆଇଛେ, ମୋର୍ ମାଇଁ ଅଛନ୍ କାଁ, ଖାବାକେ ଦେବେ, ଭୁକେ ହେଇଗନି ନ। ହେନ୍ତା କାଁ? ହେ ମୋର ଅଷ୍ଟାଙ୍ଗ ଶରୀରେ ମାରେ ମଦନ ଯେ ବାଣ, ତହୁଁ ବାଣ। ହେ ମତେ ପ୍ରୀତି ଦେଇ ରାଧା ମାଏ ରଖ ଗୋ ଜୀବନ, ଗୋ ଜୀବନ। ହା ଗୋ ହାୟ ରାଧା, ହାୟ ରାଧା ବୋଲି ଯାଉ ମୋର ଜୀବନ, କାଏଁ ଜୀବନ। ଆଜି ରାଧା ବିନା ଛିନା ଲାଗେ ଗୋପ ବୃନ୍ଦାବନ, ବୃନ୍ଦାବନ। ବାବରେ, ତାହେଲେ ରାଧାଙ୍କର ପୁରକେ ପହଞ୍ଚି ଗଲା ନା? ଉଠେଇ ଦେଖମା କାଁ ବୋଲୁଛେ। ଏ ବା, ଉଠେଇ ଦେ। ରାଧା ମାଇ, ଆଗୋ ରାଧା ମାଇ, ମାଇ ଗୋ। ପିଲା, କାଁ ହେଲେ ଯେ କେହି ବି ନି ଶୁନବାରେ? ଏ ବା, ସରକର, ସରକର। ଚେଇଁ ଶୋଇଥିବ ଯିଏ, ତାକୁ ଉଠେଇବ କିଏ? ତାକୁ ଉଠେଇବ କିଏ ବୋଲଛ? ବାବରେ, ଯେ ଚେତିକିରି ଶୋଇଲା ଲୋକେ ତୁଇ ଯେତେ ଉଠାଲେ ଉଠବା? ନାଇଁ ଉଠେ। ଆର୍ ସତେ ଯଦି ଝୁମରା ଲାଗିଥିବା, ହାତ୍ ଏନ୍ତା ମାରିଦେବୁ। କିଏ ରେ ବଲବେ? କିଏ ରେ ବଲବା? ତ ଜାନଲା ତା ଶୁନଲାଟା ବାବରେ କେତେବେଲେ ଝୁମରା ନାଇଁ ଭାଙ୍ଗେ। ନାଇଁ ଭାଙ୍ଗେ। ଆଏ? ହଁ। ଆଗୋ, ମାଇ ଗୋ, ଉଠ ଜଲଦି। ହେ ଧନ ଭାଙ୍ଗି ଦେ ତୋର ଝୁମରା, ମାଇ ଗୋ, ଉଠ ଜଲଦି। ଆଗୋ କେତେ ଶୁଅଛୁ ଘୁମୁରି ଘୁମୁରି, କେତେ ଶୁଅଛୁ ଘୁମୁରି ଘୁମୁରି, କେତେ ଶୁଅଛୁ ଘୁମୁରି ଘୁମୁରି। ହେ ମତେ କରିଲେ ତୋର ଗଲା ହାରା, ମାଇ ଗୋ, ଉଠ ଜଲଦି। ଧନ ଭାଙ୍ଗିଲେ ତୋର ଝୁମୁରା, ମାଇ ଗୋ, ଉଠ ଜଲଦି। ବିଲକୁଲ ଶୁନବାର ନାଇଁ ରେ ଦିଲୀପ। କେନ୍ତା କରମି ବୋଲୁଛେଁ? ଉଠେଇ ଦେ। ଉଠେଇ ଦେବାକେ ପଡ଼ବା। ହେ କବାଟକେ ଯାଇକରି ଭାଙ୍ଗି ଦେମି କାଁ ବୋଲୁଛେଁ, ଏନ୍ତା ଲାଗୁଛେ। ନାଇଁ ଭାଙ୍ଗେ, ଲୁହାର କବାଟ ଲାଗିଛେ। ହେ ଗୋ ମାଇ, ପିରତି ଦେଇ ଯା ମତେ। ହୋ, ହାୟ ଗୋ ମାଇ, ପିରତି ଦେଇ ଯା ମତେ। ଛାଡ଼ି ଦେ। ଆଗୋ କେତେ ଆଶା ନେଇ ଆସିଛେଁ ଗୋ ଧାଇଁ। ଆଗୋ ଜାନି ଜାନି ଅଜାନା ହେଉଛ କେତେ। ହେ ଗୋ ମାଇ, ପିରତି ଦେଇ ଯା ମତେ। ହୋ, ହେ ଗୋ ମାଇ, ପିରତି ଦେଇ ଯା ମତେ। ହାୟ। ପିରତି ଦେଇ ଯା ମତେ। ଓ, ହଏ ଗୋ ମାଇ, ପିରତି ଦେଇ ଯା ମତେ। ହେ କେତେ ଆଶା ନେଇ ଆସିଛେ ମୁଇଁ ଧାଇଁ, ହେ କେତେ ଆଶା ନେଇ ଆସିଛେ ମୁଇଁ ଧାଇଁ। ହେ ଜାନି ଜାନି ଅଜଣା ଖେବୁଛ କେତେ। ହାୟ ରେ ରାଧାର ମୋହନି ଲାଗିଛେ। ହୋ, ହାୟ ରେ ରାଧାର ମୋହନି ଲାଗିଛେ। ହାୟ ରେ ରାଧାର ମୋହନି ଲାଗିଛେ। ହୋ, ହାୟ ରେ ରାଧାର ମୋହନି ଲାଗିଛେ। ରାଧା ମାଇ, ଆଗୋ ମୋର ଚୁନି ମାଇ। ବୁଆ, ତିନ୍ ଚପଡ଼ ନେଇ ରେ। ନାଇଁ ଶୁନନ୍ ବୁଦା, ନାଇଁ ଶୁନନ୍। ସେଟା ସୁର କରୁଛୁ। ସେଟା ବୁଝଛୁ? ସେଟା। ବାବୁରେ, ତାହେଲେ ଡାଇରେକ୍ଟ ଉଠାବାକେ ପଡ଼ବା। ଠିକ୍ ଅଛେ। ଆଗୋ ରାଧେ, ରାଧେ। ଆଗୋ ରାଧେ ରାସେଶ୍ୱରୀ ଗଜଦନ୍ତ ପଲଙ୍କରୁ ନିଦ୍ରା ଖଣ୍ଡିକ ଭାଙ୍ଗ ଗୋ କିଶୋରୀ, ହେ ଭାଙ୍ଗ ଗୋ ରାଇ କିଶୋରୀ। ଓହୋରେ। କିଏ ସେ ଡାକୁଛ ମୋର ନାମ ଧରି, ମୋର ନାମ ଧରି? ଆଗୋ କାମାତୁରେ ଡାକୁଛି କୁଞ୍ଜ ବିହାରୀ ଗୋ ଧନ। ଆର୍ ମତେ କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ସେ ସୁଖ ସାରୀ ବାବୁ ଗୋ। ଇ ରାତ୍ରେ ଆସିବେ କିପରି? ଆଇ ଗୋରାନା ରାଧା ମାଇ। ଆଗୋ ମୋର ନାମ ଘନଶ୍ୟାମ, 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 ଘନଶ୍ୟାମ। ରାଧେ ଗୋ ମୁଁ ଅଟେ ଘନଶ୍ୟାମ। ଘନ ଯେ ଆକାଶ ଚିହ୍ନ ବାବୁ ଗୋ। ଯଖ ଯିଜ ସ୍ୱର୍ଗ ଭୁବନ। ହିନାନା ରାଧା ମାଇ। ଆଗୋ ମୋର ନାମ କଳା ଭ୍ରମର, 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 ଭ୍ରମର। ଆଗୋ ଭ୍ରମି ଭ୍ରମି ଆସିଅଛି ତୋହର ପୁର ଯେ ସେ ପୁଷ୍ପ ଚୁମା ଭ୍ରମର। ଯା ଯା ରେ କଳା ଭ୍ରମର, ଯା ଫିରି ଯା ପଦ୍ମ ବନର। ବାବୁରେ ଦିଲୀପ। ମାଇ ଘରେ ଆମକେ କେନ୍ ପଦ୍ମ ବନକେ ପଠଉଛନ୍ ନା? ଏ ବା, କେନ୍ ଯିମା ଆରୁ? କେନ୍ ଲାଗେ ଆର୍ ଯିମା ନା ରେ ବାବୁ? ନି ଜାନା। ହେ ବାବୁ, ରାଧା ମାଇ ତ ଆମର ନିଜେ ଗୁଟେ ପଦ୍ମ ବନ ଏ। ହେ ପଦ୍ମ ଲାଗି ବୋଲି କଲା ଭମର, ହେ ପଦ୍ମ ଫୁଲ ଲାଗି ବୋଲି କାହିଁ କେତେ ଦୂରୁ ନର୍ଦ୍ଧି ନର୍ଦ୍ଧି କିରି ଉଡ଼ି ଉଡ଼ି କିରି ପଲେଇ ଆସିଛି ରେ ବାବୁ। ହେ ଫୁଲ ଲାଗି ବୋଲି ଭମର ପାଗଳ ହେଇକିରି ଅଛି। ଆଗୋ ଫିରି ଯା ରେ ଫୁଲ ରସିଆ ମୋର କଲା ଭ୍ରମର, ନାଗର ମୋର କଲା ଭ୍ରମର। ଇ ମୋର ଫୁଲକେ ଦେଖି ଲୁଭେ ମରୁଛୁ ତୁଇ, ନାଇଁ ଲାଗେ ଡର। ଫିରି ଯା ରେ ଫୁଲ ରସିଆ ମୋର କଲା ଭ୍ରମର, ନାଗର ମୋର କଲା ଭ୍ରମର। ଇ ମୋର ଫୁଲକେ ଦେଖି ଲୁଭେ ମରୁଛୁ ତୁଇ, ନାଇଁ ଲାଗେ ଡର। ଇ ମୋର ଫୁଲକେ ଦେଖି ଲୁଭେ ମରୁଛୁ ମା, ନାଇଁ ନ ଡର। ମାଲତୀ ସେବତୀ ଗୋ। ଫୁଲ ଫୁଟେ ନାନା ଜାତି, ଫୁଲ ଫୁଟେ ନାନା ଜାତି। କେଉଁ ଫୁଲରେ ଆଦର ତୋର କହରେ କଲା ଭ୍ରମର। କେଉଁ ଫୁଲରେ ଆଦର ତୋର କହରେ କଲା ଭ୍ରମର। ଇ ମୋର୍ ଫୁଲକେ ଦେଖି ଲୁଭେ ମରୁଛୁ ତୁଇ ନା ଲାଗେ ଡର। ଫିରି ଯାରେ ଫୁଲ ରସିଆ ମୋର୍। ମାମୁଁ ଗୋ, ଆଜି ଆର ନାଇଁ ହୁଏନ ଗୋ ପିଲା। ଏ କାଣା କି ନାଇଁ ହୁଏ? ଏ ପିଲା, ହେନ୍ତା ହେଲେ ଯତ ଟିକେ ଦେଖବ। କିଏ ଆସିଛି, କେନୁ ଆସିଛି, ଆମର ଠାନେ କାଇଁ କାମ ଅଛି? ଏ ନନୀ, ଯତ ରେ ବନି ଟିକେ ଦେଖିକରି ଆସବ। ତୁମେ କିଏ ବୋଲୁଛ? ଆମେ ତ। ତୁମେ କିଏ ବୋଲ? ଆମେ ତ। ଇବା କିଏ ବୋଲୁ? ଆମେ ଅଛୁ। କେନୁ ଆଇଛ ଗୋ ପିଲା? ଆମେ କେ, ହଁ, ହେଟା ପଚରା, କେନୁ ଆଇଛ ବୋଲ? ହଏ, ହଏ। ଆମେ ଆମର୍ ଘରୁ ଆଇଛୁ, ଆମର୍ ଗାଁରୁ। କେନ୍ ଗାଁ? ହେନ୍ତା ନାଇଁ ବୋଲ ତୁ। ପିଲା ହଉଛେ ବୌଦ୍ଧ ଜିଲ୍ଲା। ହଏ, ହଏ। ଆର୍ ମୁଇଁ ହଉଛେ ସୋନପୁର ଜିଲ୍ଲା। ହଏ ଗୋ ମାମୁଁ। ତମର ବେଲପଡ଼ାକେ ଆଇଛୁ। ହେନ୍ତା କାଁ? ଯେ ମାମୁଁ ଗୋ, ତୁମର ଇଟା ନାଇଁ ଚଲେ ଗୋ ପିଲା। ବୁଆ, କେନ୍ ଜିନିଷ ଏ ବୁଆ? ତୁମର ଅରିଜିନାଲ। ଆରେ, ଇଟା ମୋର୍ ମାସି କେନ୍ ରେ? ଏ ଭାଇ, ଇଟା ଆମର ମାଇଝି, ମାଇଝି। ହଁ, ମାସି। ଯେ ମାମୁଁ ଗୋ। ହେ ପିଲା। ଆଗୋ ମାସି। କାଁ ହେଲା ଗୋ? ଇଆଡ଼େ ଦେଖ, ମୁଇଁ ତୁମର ମଉସା ପୁଅ ଆଇଛେଁ ଗୋ। କିଏ ଗୁଟା ଆଇଛେ ମାଉସୀ ବୋଲ ଯେ ଗୋ? ମଉସା ପୁଅ ଏ। କେନ୍ ମଉସା ପୁଅ? କେନ୍ ମଉସା ପୁଅ? ହଏ, ହଏ। ଏ ଗୋପପୁର ଆସିଛେଁ ମୁଇଁ, ଗୋପପୁର। ଗୋପପୁର କାହାର ଘର ଗୋ ତମେ? ବୁଆ, ମତେ ପଚରୁଛନ୍ କାହାର ଘର? ତମେ ଗୋପପୁରେ କାହାକେ ଚିହ୍ନିଛ ଭାଇ? ଏ ମା, କେତେ ଜଣକୁ ଚିହ୍ନିଛେ ଗୋ ପିଲା? ନା ଟିକେ ଧର ତ, କାହାକେ ଚିହ୍ନିଛ ଯେ? ଯଶୋଦାକେ ଚିହ୍ନିଛେ ଗୋ ମାମୁଁ। କାହାକେ? ଯଶୋଦାକେ। କାଁ ବୋଲସ ଯେ? ମୋର୍ ନାନୀ ଗୋ। ଏ ବୁଆ, ଏଟା ପରେ ତାକର ନାନୀ। ତମେ ଯାହାକେ ନାନୀ ନାଇଁ ବୋଲସ, ହେ, ହେ। ତାକର ପିଲା ମୁଇଁ ଗୋ। ତାକର ପିଲା? ସେଟା ମୋର୍ ମା। ତୁମେ? ଆର୍ ତମେ ମୋର୍ ମାସି। ହେନ୍ତା କାଁ? ମାସି। ଏ ବା, ଆଇଛ ପିଲା? ହଁ। କେନ୍ତା ଗୋ, ଭଲ ଅଛେ ସବେ? ଭଲ ଅଛେ। ଏ ବା। ଓ। ଏ ତୋର ମା କେନ୍ତା ଅଛେ ଗୋ? ମୋର୍ ମା ବି ଭଲ୍ ଅଛନ୍। ଆର୍ ତୋର ବା? ମୋର୍ ବାବା ବି ଏକ ନମ୍ବର ଅଛନ୍। ଏ ପିଲା। ଓ। ତୋର ବା ଏବେ କାଁ ପାରୁଥିବା, ଗୁନ୍ଦରେଇ ହେଉଥିବା। କେନ୍ତା? ଆଘ ତ ନାଇଁ ପାରୁଥିଲା ଗୋ ପିଲା। ଏବେ ନାଇଁ ପାରବାର୍ ବୋଲୁଛ? ହଏ, ହଏ। ରାତିର୍ 4 ବଜାରୁ ଉଠସନ୍ ମୋର୍ ବାପା। ହେଟା ନାଇଁ କହ ମତେ। ଆର୍ ଆମର୍ ଇ ବେଲପଡ଼ାର୍ ସେ ମଝା ଟୁଲି ଦେଖିଛ? ହଏ, ହଏ। ହେଟା 4 ବଜାରୁ ଉଠେଇ ଯିବାର, ଇଆଡ଼େ ବେଲ୍ ଉଇଲା ବେଲକେ ଆର୍ ନି ଥିସିନ, କାଦ କରିକି ରଖି ଦେଇଥିସନ୍। ନାଇଁ କୁହ। ଏବେ ବି ତିନ୍ ଚୋଟ୍ ଚାର୍ ଚୋଟ୍ କରି ପାରୁଛନ୍। ଆଘ ପାରୁଥିଲେ ଗୋ, ଏବେ ନାଇଁ ପାରବା ତୁମର। କିଏ କହେଲା? ଭୂତିଆର ଗଲା ବେଲକେ ଆର୍ ନାଇଁ ଥିସିନ। ମାଉସୀ କହିଲେ। ହଁ। ପାରୁଛନ୍ ତାହେଲେ, ମୋର୍ ବାପା ସବୁ କରି ପାରୁଛନ୍। ହଏ, ହଏ। ହଁ। ଏ ବା, କାହିଁ ସେ ଆଇଲୁ ଗୋ? କାହିଁ ଆଇନି? ହଏ, ହଏ। କାଣା କହେମି ଗୋ ମାଉସୀ? କାଁ ହେଲା ଗୋ? କାଲି ହେ ଲଳିତା, ବିଶାଖା, ଇନ୍ଦ୍ରେଖା, ଚିତ୍ରରେଖା ତାର୍ ଘର ମାନକୁ ଟିକେ ଗନି। ହଏ, ହଏ। ଆର୍ ସେ ଦହି ଦୁହି ଟିକେ ଖାଇଦେନି ଯେ ମୋର୍ ମା କେତେ କେତେ ପିଟଲା ଗୋ, ମୁଇଁ ହେଥିଲାଗି ପଲେଇ ଆଇଛେ ମୋର୍ ମାମୁଁ ଘରକେ। ଏ ବା, ଚୁରେଇ ଖାଇଛୁ ଆର୍ କେନ୍ତା ହେବା? ହେଥିଲାଗି ପଲେଇ ଆଇଛେ, ମୋର୍ ମାଇଁ ଅଛନ୍ କାଁ, ଖାବାକେ ଦେବେ, ଭୁକେ ହେଇଗନି ନ। ହେନ୍ତା କାଁ? ଯୋ କହିଦେବ, ମୋର୍ ମଉସା ପୁଅ ଆଇଛନ୍, ତମର୍ ଭଞ୍ଜା ଆଇଛନ୍ ବୋଲବ ଯ। ନା ଲୋ ବହୁ। ଓ କଲି ଲୋ। ତୁମର ମଉସା ପୁଅ ଆଇଛନ୍ ଲୋ। ଇମା ମଉସା ପୁଅ। ହଏ, ହଏ। ଏ ନନୀ, କେନ୍ ମଉସା ପୁଅ ବୋଲୁଛେ? ହଁ ଲୋ, ସେ ଯଶୋଦା ନାଇଁ ଆଲୋ ଗୋପପୁର ରାଜା। ଇମା ଗୋପପୁର। ହଁ, ହଁ। ଯଶୋଦା ଲୋ। ବାବରେ, ଆଜ୍ଞାଙ୍କର ଗୁଟେ ଡିମାଣ୍ଡ ଅଛେ। ମନ୍ ଟିକେ ଦୁଃଖ ନାଇଁ କରୁନ୍ ତାକର। ମତେ ଦେ, ମତେ ଦେ। ବାବୁରେ, କାଁ ବୋଲିକିରି କହିଛନ୍? ଯେନ୍ଟା କି ଆମର